ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ. ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ມາພໍ້ກັນຢູ່ທີ່ເຮືອນຄືເກົ່າເນາະພີ່ນ້ອງເນາະ. ຕອນນີ້ຢູ່ທີ່ບ້ານຂອງສາວຕຸກກໍຄືເກົ່າຫັ້ນແຫຼະພີ່ນ້ອງ, ອາກາດກໍຍັງໜາວຢູ່ຄືເກົ່າເນາະພີ່ນ້ອງເນາະ. ຕື່ນຍາມເຊົ້າໆມານີ້ ໂອ້ຍ ພີ່ນ້ອງ ອາກາດນີ້ເຢັນໆ ພີ່ນ້ອງເອີຍ, ແບບວ່າບໍ່ໄດ້ໃສ່ເສື້ອແຂນຍາວບໍ່ໄດ້ດອກພີ່ນ້ອງ ໜາວ. ນີ້ຕອນນີ້ສາວຕຸກອັດຄລິບນະ ປະມານ 8 ໂມງກວ່າໆແລ້ວພີ່ນ້ອງ, ອາກາດຍັງເຢັນຢູ່ເລີຍເນາະພີ່ນ້ອງເນາະ. ສາວຕຸກບໍ່ໄດ້ໃສ່ເສື້ອແຂນຍາວພີ່ນ້ອງ, ໜາວໆ ພີ່ນ້ອງເອີຍ, ມັງໜາວລຸກຂຶ້ນເຕັມແຂນເລີຍເນີ້ຍ. ມາພີ່ນ້ອງ ມາມື້ນີ້ກໍສາວຕຸກກໍມີເລື່ອງລາວດີໆເນາະພີ່ນ້ອງເນາະ, ເລື່ອງລາວດີໆຂອງທາງຄອບຄົວສີວິໄລເນາະພີ່ນ້ອງເນາະ. ຄືແບບວ່າຕັ້ງແຕ່ປີໃໝ່ມານີ້ ທາງຄອບຄົວສີວິໄລນີ້ມີຕັ້ງແຕ່ຂ່າວດີໆເນາະພີ່ນ້ອງເນາະ, ໄຫນຈະເປັນເລື່ອງງານເລື່ອງການ, ໄຫນຈະເປັນເລື່ອງທາງ FC ແຟນຄລັບຊື້ຂອງຂວັນປີໃໝ່ໃຫ້ກັບເດັກໆເນາະພີ່ນ້ອງເນາະ, ມີແຕ່ສິ່ງດີໆເຂົ້າມາ, ມີຕັ້ງແຕ່ຂ່າວດີໆເນາະພີ່ນ້ອງເນາະ. ທາງພໍ່ຄູເອງກໍຍັງໄດ້ເພງຫອບຝັນຂ້າມໂຂງກັບຄືນມານະພີ່ນ້ອງ, ເພາະວ່າເພງຫອບຝັນຂ້າມໂຂງນີ້ກະຖືກເຂົາເຈົ້ານະເອົາໄປເປັນລິຂະສິດຂອງເຂົາເຈົ້າກະຄ່ອນຂ້າງຫຼາຍເດືອນແລ້ວເນາະພີ່ນ້ອງເນາະ. ສຸດທ້າຍມາກໍຍັງໄດ້ຮັບຂ່າວດີເນາະພີ່ນ້ອງ, ຄືໄດ້ເພງຫອບຝັນຂ້າມໂຂງກັບຄືນມາເປັນຂອງທາງພໍ່ຄູ 100% ແລ້ວເນາະພີ່ນ້ອງເນາະ. ອັນນີ້ຄືເລື່ອງຂ່າວດີອີກເລື່ອງໜຶ່ງເນາະພີ່ນ້ອງ. ແລ້ວເລື່ອງຂ່າວດີລ່າສຸດນັ້ນກໍຄື ເພງອ້ອມກອດອອນລາຍຂອງນ້ອງທິດາລາວ ໄດ້ເຖິງ 100,000 ວິວແລ້ວພີ່ນ້ອງ. ໂອ້ຍ ພີ່ນ້ອງ ຄືແບບວ່າເປັນຂ່າວດີຕ້ອນຮັບປີໃໝ່ອີ່ຫຼີເດ້ພີ່ນ້ອງ. ຄືແບບວ່າເພງນີ້ກໍເປັນອີກເພງໜຶ່ງພີ່ນ້ອງ ທີ່ທາງພໍ່ຄູສີວິໄລນະ ເພິ່ນຕັ້ງໃຈແຕ່ງຂຶ້ນມາເພື່ອຕອບແທນນ້ຳໃຈທີ່ທາງ FC ແຟນຄລັບນະມີຕໍ່ຄອບຄົວສີວິໄລເນາະພີ່ນ້ອງເນາະ. ແລ້ວແຕ່ງອອກມາແລ້ວ ແລ້ວກະເອົາມາໃຫ້ລູກສາວ ຄືນ້ອງທິດາລາວນະ ເປັນຄົນຮ້ອງ ເປັນຄົນມາສື່ສານອາລົມແທນທາງພໍ່ຄູເນາະພີ່ນ້ອງເນາະ. ແລ້ວທາງລູກສາວກໍ ໂອ້ຍ ພີ່ນ້ອງ ໄດ້ໃຈອີ່ຫຼີພີ່ນ້ອງເອີຍ, ສື່ສານອາລົມອອກມາໄດ້ໃຈພໍ່ຄູ ໄດ້ໃຈ FC ແຟນຄລັບພີ່ນ້ອງ. ຟັງແລ້ວມ່ວນ ຟັງແລ້ວເພາະສະເໜາະຫູເນາະພີ່ນ້ອງເນາະ. ສາວຕຸກຟັງແລ້ວສາວຕຸກຍັງມ່ວນເລີຍພີ່ນ້ອງ, ຈົນທຸກມື້ນີ້ສາວຕຸກກໍຍັງຟັງເລີຍເນາະພີ່ນ້ອງເນາະ. ເປັນເພງທີ່ຟັງແລ້ວສະບາຍຫູ, ເປັນເພງທີ່ຟັງແລ້ວກະມ່ວນໄພເລາະເນາະພີ່ນ້ອງເນາະ. ແລ້ວທາງ FC ແຟນຄລັບຟັງແລ້ວ ແລ້ວກະ ໂອ້ຍ ພີ່ນ້ອງ ຮູ້ສຶກມ່ວນ ແລ້ວກະຮູ້ສຶກແບບວ່າຕິດຫູອີກເພງໜຶ່ງເນາະພີ່ນ້ອງເນາະ. ຈົນມາທຸກມື້ນີ້ພີ່ນ້ອງ ເພງຂອງນ້ອງໄດ້ຂຶ້ນເຖິງ 100,000 ວິວແລ້ວເນາະພີ່ນ້ອງເນາະ. ເປັນຂ່າວດີສຸດໆເລີຍສຳລັບຄອບຄົວສີວິໄລເນາະພີ່ນ້ອງເນາະ. ມາພີ່ນ້ອງ ດຽວສາວຕຸກຈະອ່ານໃຫ້ພໍ່ແມ່ພີ່ນ້ອງຟັງເນາະພີ່ນ້ອງ, ເປັນໂພສທີ່ທາງພໍ່ຄູສີວິໄລເພິ່ນໄດ້ໂພສລົງເນາະພີ່ນ້ອງເນາະ. ແລ້ວກະເຮົາກະມາອ່ານຄອມເມັນທາງ FC ແຟນຄລັບໄປນຳກັນເລີຍເນາະພີ່ນ້ອງເນາະ ວ່າມີຄອມເມັນຫຍັງແດ່ກ່ຽວກັບເພງນີ້ ກ່ຽວກັບເພງຂອງນ້ອງທິດາລາວ ອ້ອມກອດອອນລາຍທີ່ເຖິງ 100,000 ວິວແລ້ວເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປອ່ານໂພສນີ້ໄປນຳກັນເດີ. ພີ່ນ້ອງ ພໍ່ຄູເພິ່ນໄດ້ໂພສລົງເນາະພີ່ນ້ອງເນາະ, ອ້ອມກອດອອນລາຍ 100,000 ວິວແລ້ວ ຂອບຄຸນຄັບ. ນີ້ພີ່ນ້ອງ ທາງພໍ່ຄູເພິ່ນກໍຂອບຄຸນທາງ FC ແຟນຄລັບເນາະພີ່ນ້ອງເນາະ. ນີ້ ດຽວເຮົາມາອ່ານຄອມເມັນໄປນຳກັນເລີຍ. ນີ້ ຄອມເມັນກະເປັນສະຕິກເກີເນາະພີ່ນ້ອງເນາະ. ອັນນີ້ກໍເປັນສະຕິກເກີ ປັງມາກວ່າຊັ້ນພີ່ນ້ອງ. ອັນນີ້ກໍສະຕິກເກີຍອດຢ້ຽມເນາະພີ່ນ້ອງເນາະ, ຢ້ຽມເລີຍ. ນີ້ ອັນນີ້ກໍສຸດຍອດ, ດີໃຈດ້ວຍຄ່ະ, ດີໃຈນຳຫຼາຍເດີ, ສຸດຍອດເລີຍຄັບ. ນີ້ ອັນນີ້ກໍຄືຄອມເມັນຈາກ FC ແຟນຄລັບເນາະພີ່ນ້ອງເນາະ. ສ່ວນຫຼາຍມີແຕ່ສະຕິກເກີເນາະພີ່ນ້ອງ. ອັນນີ້ດີໃຈດ້ວຍຄ່ະ ເພາະມາກຄ່ະ ກິນໃຈມາກໆເລີຍ. ແມ່ນພີ່ນ້ອງ ເປັນເພງທີ່ໄພເລາະ ແລະ ກິນໃຈພີ່ນ້ອງ, ເປັນເພງທີ່ມີຄຸນນະພາບເພງໜຶ່ງເລີຍເນາະພີ່ນ້ອງເນາະ. ອັນນີ້ສຸດຍອດຄັບ. ສ່ວນມາກມີແຕ່ສະຕິກເກີເນາະພີ່ນ້ອງເນາະ. ສຸດຍອດຄ່ະ ລວຍໆ ປັງໆ ນະຄະ. ຟັງທຸກວັນເລີຍແນ່ພີ່ນ້ອງ FC ແຟນຄລັບຟັງທຸກວັນເລີຍພີ່ນ້ອງ, ຟັງແລ້ວມ່ວນພີ່ນ້ອງເອີຍ, ສາວຕຸກຍັງຟັງເລີຍເນາະພີ່ນ້ອງເນາະ. ສ່ວນມາກມີແຕ່ສະຕິກເກີເນາະພີ່ນ້ອງ. ໜູດີໃຈມາກເລີຍຄ່ະ. ນີ້ແຫຼະຄືບ້ານສີວິໄລ ຈະປ່ອຍເພງອະໄລອອກມາ ກະເປັນປັ່ນວິວໃຫ້ທຸກເພງເລີຍ. ຂອບຄຸນ FC ບ້ານສີວິໄລ ເຖິງເຮົາຈະບ້ານຫຼັງເລັກໆ ແຕ່ເຮົາ ໃຈໃຫຍ່ມາກຄັບ ທຸກຄົນທີ່ປັ່ນວິວໃຫ້ອີ່ຫຼ້າ ຮັກທຸກຄົນຄັບ ວ່າຊັ້ນພີ່ນ້ອງ. FC ແຟນຄລັບທຸກຄົນກໍຮັກຄອບຄົວສີວິໄລເນາະພີ່ນ້ອງເນາະ. ຫຼັງຈາກອ້ອມກອດອອນລາຍ ໂອ້ຍ ຝຣັ່ງ ໄມ່ໃຊ່ ຫຼັງຈາກພີ່ນ້ອງ ຝຣັ່ງຈາກອ້ອມກອດອອນລາຍເນາະພີ່ນ້ອງ. ຟັງເພງມາ 50 ປີແລ້ວ ບໍ່ເຄີຍຕິດ ບໍ່ເຄີຍມັກເພງໃຜ ພໍມາຟັງອີ່ຫຼ້າແລ້ວ ຕິດເອົາແທ້ ຕິດເອົາວ່າແທ້ໆເດ້ພີ່ນ້ອງ. ແມ່ນພີ່ນ້ອງ ຍິນດີກັບ 100,000 ວິວແລກຈ້າພີ່ນ້ອງ. ໂອ້ ສະຕິກເກີ ມີແຕ່ສະຕິກເກີທັງນັ້ນເລີຍພີ່ນ້ອງ. ດີມາກ ສຸດຍອດເລີຍຄັບ ສຸດຍອດຈ້າ ເຮັງໆ ປັງໆ ເດີອີ່ຫຼ້າ. ນີ້ພີ່ນ້ອງ ແມ່ນພີ່ນ້ອງ ຄືທາງ FC ແຟນຄລັບເພິ່ນກໍເມັ້ນອອກມາຖືກໃຈສາວຕຸກອີກແລ້ວພີ່ນ້ອງ. ຟັງເພງມາຫຼາຍປີແລ້ວ ກະຍັງບໍ່ຖືກໃຈເທົ່າກັບເພງຂອງພໍ່ຄູສີວິໄລເນາະພີ່ນ້ອງເນາະ. ຖືກໃຈອີກຢ່າງໜຶ່ງກໍຄືທາງພໍ່ຄູສີວິໄລເພິ່ນແຕ່ງເພງຂຶ້ນມາດ້ວຍຕົວເອງເນາະພີ່ນ້ອງເນາະ ບໍ່ໄດ້ໄປຊື້ ແບບວ່າບໍ່ໄດ້ໄປຊື້ນຳຄົນອື່ນມານະພີ່ນ້ອງ ຄືເພິ່ນແຕ່ງດ້ວຍປາຍປາກກາຂອງເພິ່ນເອງພີ່ນ້ອງ. ເພິ່ນເປັນຄົນທີ່ເກັ່ງ ແລະ ມີຄວາມສາມາດຜູ້ໜຶ່ງເລີຍເດ້ພີ່ນ້ອງ. ເພິ່ນແຕ່ງເພງໃດອອກມາກໍມີຕັ້ງແຕ່ເພງມ່ວນໆ ພີ່ນ້ອງ. ສາວຕຸກນະຍອມຮັບເລີຍ ຍອມຮັບໃນຄວາມເກັ່ງຂອງທາງພໍ່ຄູເນາະພີ່ນ້ອງເນາະ. ແລ້ວຄົນແຕ່ງກະມີຄຸນນະພາບຢູ່ແລ້ວພີ່ນ້ອງ ແລ້ວມາໃຫ້ຄົນຮ້ອງອີກກະມີຄຸນນະພາບຄືກັນເນາະພີ່ນ້ອງເນາະ. ບາດນີ້ນ້ອງທິດາລາວກໍເປັນເດັກນ້ອຍແຄ່ອາຍຸ 11 ປີພີ່ນ້ອງ ຮ້ອງເພງໃດກໍມ່ວນ ຮ້ອງເພງໃດກໍເປັນຕາມ່ວນ ເປັນຕາຟັງໄປໝົດເນາະພີ່ນ້ອງເນາະ ໄພເລາະໄປໝົດເນາະພີ່ນ້ອງເນາະ. ເດັກນ້ອຍຄົນນີ້ພີ່ນ້ອງ ຄືແບບວ່າເຄມີເຂົ້າກັນເລີຍ ອັນລະຫວ່າງສອງພໍ່ລູກນີ້ເນາະພີ່ນ້ອງເນາະ. ຄືແບບວ່າເພງອ້ອມກອດອອນລາຍນີ້ພີ່ນ້ອງ ປ່ອຍມາບໍ່ກີ່ມື້ເອງພີ່ນ້ອງ ໄດ້ເຖິງ 100,000 ວິວແລ້ວພີ່ນ້ອງ. ໄດ້ສ່ຳນີ້ກໍດີໃຈແລ້ວເນາະພີ່ນ້ອງເນາະ ສຳລັບຄອບຄົວສີວິໄລ ແລະ ສຳລັບ FC ແຟນຄລັບທຸກຄົນເນາະພີ່ນ້ອງເນາະ. ເພາະວ່າທາງຄອບຄົວສີວິໄລກໍບໍ່ແມ່ນຄອບຄົວທີ່ໃຫຍ່ເນາະພີ່ນ້ອງ ແຕ່ເປັນຄອບຄົວເລັກໆ ແຕ່ເປັນຄອບຄົວທີ່ຄຸນນະພາບເນາະພີ່ນ້ອງເນາະ. ແຕ່ງເພງໃດອອກມາກໍມ່ວນ ຮ້ອງເພງໃດອອກມາກໍກິນໃຈເນາະພີ່ນ້ອງເນາະ. ແລ້ວນີ້ກໍເປັນອີກເພງໜຶ່ງແລ້ວພີ່ນ້ອງທີ່ຕິດຫູທາງ FC ແຟນຄລັບເນາະພີ່ນ້ອງເນາະ ດັງໄປທົ່ວເບິດແລ້ວພີ່ນ້ອງ ຖືກໃຈ FC ແຟນຄລັບເນາະພີ່ນ້ອງເນາະ. ພີ່ນ້ອງເຮົາກໍມາຄອຍຊົມ ມາຄອຍຟັງຜົນງານຂອງນ້ອງທິດາລາວ ແລະ ຜົນງານຂອງຄອບຄົວສີວິໄລກັນຕໍ່ໄປເນາະພີ່ນ້ອງເນາະ. ຄອຍເປັນກຳລັງໃຈ ຄອຍຊັບພອດນ້ອງທິດາລາວ ແລະ ຄອບຄົວສີວິໄລແບບນີ້ຕະຫຼອດໄປເນາະພີ່ນ້ອງເນາະ. ເພງໃດທີ່ປ່ອຍອອກມາ ເພງໃດທີ່ຮ້ອງອອກມາ ມີແຕ່ເພງມ່ວນໆ ມີແຕ່ເພງປັງໆ ແບບນີ້ເນາະພີ່ນ້ອງເນາະ. ເຮົາກໍມາຄອຍເປັນກຳລັງໃຈໃຫ້ທາງຄອບຄົວສີວິໄລ ແລະ ນ້ອງທິດາລາວກັນຕໍ່ໄປເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກໍຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.